ນີ້ຄືບໍລິເວນຫຼັງຖ້ຳວັດຄູບາມາດເພິ່ນເດ້ ຫຼືວ່າຈານມາດນັ້ນລະ. ໝ່ອງນີ້ຫຼັງຖ້ຳເດ້ອັນນີ້. ອັນນີ້ກໍຄືໜ້າຜາເດ້. ຜູ້ຂ້າເວົ້າຈາຢູ່ນີ້ກໍຢືນຢູ່ກະໂຕໜ້າຜາເດ້ນີ້ ທາງເທິງ ທາງເທິງລະນີ້. ມື້ນີ້ຜູ້ຂ້າຊິລົງໄປຖ່າຍທຳ ຖ້ຳລູກແກ້ວຂອງຄູບາມາດ ຫຼືວ່າຈານມາດ. ເພິ່ນສິກນານແລ້ວໃດ໋ ຫາກເພິ່ນບອກເພິ່ນຊິກັບມາບວດໃໝ່ຢູ່ໃດ໋ ຈັກມື້ໃດດອກວ່າ ຫາກເພິ່ນວ່າແນວນັ້ນ. ນີ້ກໍຢູ່ດ້ານຫຼັງນະ ດ້ານຫຼັງ. ດຽວສັກໜ້ອຍຜູ້ຂ້າຊິລົງໄປຖ່າຍທຳ ໄປເວົ້າໄປຈາຢູ່ໃນຖ້ຳລູກແກ້ວ ຖ້ຳພະຄູບາມາດມື້ນີ້. ບໍລິເວນຫຼັງຖ້ຳໃນໝ່ອງນີ້ ມາຜູ້ດຽວໄດ້ມື້ນີ້ ມາສອງກໍຈະມາຜູ້ດຽວຫັ້ນແຫຼະ. ເມຍຜູ້ຂ້າໄປຫາເຫັດທາງອື່ນ ວ່າງ່າຍ ຫາເຫັດບົດ ເຫັດເຜາະອອກເດ້ມື້ນີ້. ເພິ່ນຊວນມາແຕ່ມື້ຄືນ ມື້ວານນີ້ ວ່າງ່າຍ ຕອນແລງວານນີ້ ເພິ່ນໃຫ້ຜູ້ຂ້າ ປາທອງຄຳພາມາທ່ຽວມາຊົມ ມາຫາເຫັດ ວ່າງ່າຍ. ເມຍຜູ້ຂ້ານີ້ລະ ນາງສຸສະດາເພິ່ນໃດ໋ ຜູ້ຂ້າປາທອງຄຳກໍໄດ້ມາ ວ່າງ່າຍ. ມາກໍໄດ້ມີໂອກາດມາຖ່າຍທຳໄດ້ແລ້ວ ມາຖ່າຍທຳມັນໜັງໜ້ອຍບໍລິເວນຫຼັງຖ້ຳວັດຄູບາມາດ ຫຼືວ່າຈານມາດລະ. ໝ່ອງນີ້ຫຼັງຖ້ຳໄດ໋ ໝ່ອງນີ້ ດ້ານຫຼັງນະນີ້ ພື້ນທີ່ຂອງພະອາຈານລະ ທີ່ເຫັນພະຍານາກກັບຜູ້ຂ້າກາງເວັນນັ້ນລະ. ພື້ນທີ່ວັດພຸ້ນລະໄດ໋ ໝ່ອງນີ້ ທາງເທິງຫຼັງຖ້ຳມັນ. ມື້ນີ້ຜູ້ຂ້າປາທອງຄຳພາຊົມ ກໍໄດ້ພາມາເບິ່ງມາຊົມເນາະ ເຂດວັດວາອາຮາມຂອງຍາຄູລະ ໝ່ອງນີ້. ຕຳນານອັນຄູບາມາດເຫັນລູກແກ້ວລອຍອອກໜ້າຖ້ຳ ໜ້າຜາ ວ່າງ່າຍ. ນີ້ແຫຼະໜ້າຜາກໍໝ່ອງນີ້ແລ້ວນີ້ ທາງລົງຢູ່ໝ່ອງນີ້ແຫຼະນີ້ ທາງລົງຖ້ຳກໍຢູ່ນີ້ລະນີ້. ລົງໄປນີ້ກໍຊິເຫັນຖ້ຳໄດ໋ໝ່ອງນີ້ ຊິມີຖ້ຳ ຖ້ຳໜ້າຜານະໝ່ອງນີ້. ຜູ້ຂ້າເຄີຍມາຖ່າຍທຳຢູ່ໃດ໋ ແຕ່ມາກໍລຸງມົງຄົນແຕ່ເກົ່າ. ມື້ນີ້ມາສາຍດ່ຽວສາຍສິນ ມື້ນີ້ມາຜູ້ດຽວໄດ໋ນີ້. ຜູ້ຂ້າປາທອງຄຳພາຊົມ ມາຜູ້ດຽວ ແລ້ວກໍພາຜູ້ຕິດຕາມມາເບິ່ງ ຫຼືວ່າຜູ້ໃດເຂົ້າມາເບິ່ງຜູ້ຂ້າ ກໍຖືວ່າເຫັນແລ້ວ. ອັນນີ້ບໍລິເວນຫຼັງຖ້ຳຄູບາມາດ ຫຼືວ່າຈານມາດລະນີ້ ເພາະວ່າທິດມາດລະ ເພາະວ່າລາວຍັງບໍ່ໄດ້ທຳກອງຫົດເນາະ ທິດມາດ ທິດມາດ. ຕອນລາວບວດຍັງບໍ່ໄດ້ເຮັດກອງຫົດ ລາວບວດລະສິກເນາະ. ນີ້ລະຫຼັງຖ້ຳຄູບາມາດ ຫຼືວ່າຈານມາດ ບ້ານມ່ວງຄຳ ຕຳບົນນາຕານ ເປັນນີ້ແຫຼະຫຼັງຖ້ຳເພິ່ນ. ໝ່ອງນີ້ກໍຄືທາງລົງໄປຖ້ຳລະນີ້ ຜູ້ຂ້າໄຕ່ເຄືອລົງໄປນີ້ກໍແມ່ນແຫຼະ ຖ້ຳລູກແກ້ວ ທີ່ອາຈານມາດເລົ່າໃຫ້ຟັງວ່າວັນສິນໃຫຍ່ຊິມີແສງອອກຈາກໜ້າຖ້ຳເປັນລູກແກ້ວໄດ້ເຮືອງລອຍອອກໄປ ແລ້ວກະຄົນທີ່ແຈ້ງເພິ່ນກໍກັບຄືນມາໄດ໋ພຸ້ນເນາະ. ມາຖ່າຍ ແຕ່ລະເທື່ອມັນຊິມີສຽງເຂົ້າໄດ໋ ສຽງແຊກຊ້ອນ ຄືມາກັບລຸງມົງຄົນເນາະ. ມື້ນີ້ມາຜູ້ດຽວ ມື້ນີ້ບໍ່ມີສຽງໃຜເຂົ້າໃດ໋ ນອກຈາກສຽງນົກສຽງໜູເນາະ ສຽງນົກສຽງກາເທົ່ານັ້ນຊິເຂົ້າໄດ້. ມັນມາຜູ້ດຽວ ສາຍດ່ຽວສາຍສິນ.